ອີຄົນໄຫນເນີ້ຍ ທີ່ມັນພູດວ່າ ຂະເໝນເນລະຄຸນ ເນລະຄຸນຕົງໄຫນວະ? ມຶງລ້ຽງກູຕອນໄຫນວະ? ຕອນທີ່ອົບພະຍົບນັ້ນ ມຶງຢ່າຍົກມາພູດເລີຍ ມຶງອາດຈະໄດ້ຍິນຕາມທີ່ເຂົາຂຽນໜັງສືຂອງພວກມັນນັ້ນແຫຼະ. ທີ່ພວກຂະເໝນອົບພະຍົບໃນຊ່ວງນັ້ນກໍໄມ່ໃຊ່ທັງໝົດປະເທດນະ ກູບອກເລີຍນະ ໄມ່ໄດ້ຄຶ່ງດ້ວຍຊ້ຳນະ. ແລ້ວເງິນທີ່ກິນໃຊ້ ທີ່ຂະເໝນໄດ້ກິນໄດ້ໃຊ້ຊ່ວງນັ້ນ ກໍເປັນເງິນຂອງ UN ທັງນັ້ນນະ. ແຕ່ແຄ່ຜ່ານໃຫ້ຄົນໄທເນີ້ຍເອົາມາໃຫ້ ເຂົ້າໃຈໄໝ? ຊື້ຄົນໄທນັ້ນດ້ວຍ ມີຕັງປາທູ ປາທູເນົ່າໆຂອງມຶງອະ UN ນະ ເຂົາໄມ່ໄດ້ກິນປາເນົ່າໆແບບນັ້ນນະ ແຕ່ເຂົາຊື້ມຶງແລ້ວ ມຶງກໍເອົາມາໃຫ້ຂະເໝນ ມຶງກໍເອົາປາເນົ່າໆມາຂາຍໃຫ້ເນີ້ຍ. ໂອ້ ພີ່ນ້ອງ ລ່າສຸດເນາະ ມະນຸດປ້າຂະເໝນປາກແจ๋ວອອກມາອວດດີໃສ່ຄົນໄທເນາະພີ່ນ້ອງ ບອກວ່າເນາະ ປະເທດໄທບໍ່ເຄີຍຊ່ອຍເຫຼືອໃດໆ ໃນຍຸກສະໄໝສົງຄາມພີ່ນ້ອງ ທັງນີ້ທັງນັ້ນເນາະ. ໄອ້ອີໄຫນບອກວ່າຂະເໝນບໍ່ຮູ້ບຸນຄຸນປະເທດໄທເນາະ ເພິ່ນບອກວ່າປະເທດໄທບໍ່ເຄີຍຊ່ອຍເຫຼືອອີ່ຫຍັງທັງສິ້ນເນາະ ໃນຊ່ວງສະໄໝສົງຄາມທຸກຄົນ ຂະເໝນແດງຂ້າລ້າງເຜົ່າພັນເນາະພີ່ນ້ອງ ກະມີແຕ່ປະເທດເນາະ UN ເຂົ້າມາຊ່ອຍເຫຼືອ ບໍ່ວ່າຈະເປັນເຂົ້າປາອາຫານພີ່ນ້ອງ ການແພດຕ່າງໆ ເຊິ່ງປະເທດໄທໄດ້ຮັບເງິນຈາກ UN ທັງມວນທັງສິ້ນເນາະພີ່ນ້ອງ. ແຕ່ມະນຸດປ້າເພິ່ນບໍ່ຮູ້ເນາະພີ່ນ້ອງ. ນີ້ແຫຼະທຸກຄົນ ເຂົາບອກວ່າຄົນທີ່ລືມບຸນຄຸນຄົນເນາະ ເຂົ້າແດງແກງຮ້ອນທີ່ເຂົາເຄີຍຊ່ອຍເຫຼືອໃນສະໄໝທີ່ເຈົ້າລຳບາກ ພໍຜ່ານພົ້ນມາເນາະ ກະປາກດີປາກເກັ່ງພີ່ນ້ອງ ບອກວ່າ UN ເນາະທຸກຄົນ ສະຫະປະຊາຊາດເຂົ້າມາຊ່ອຍເຫຼືອອຸ້ມຊູທຸກຢ່າງ ໂດຍທີ່ປະເທດໄທໄດ້ຮັບເງິນຈາກສະຫະປະຊາຊາດ. ແຕ່ປ້າຮູ້ບໍ່ວ່າເນາະ ໃນສະໄໝເສິກສົງຄາມມັນຊຸນລະມຸນເນາະ ເຊິ່ງປະເທດໄທເຂົາຊ່ອຍເຫຼືອ ບໍ່ວ່າຈະເປັນທາງການທະຫານຕ່າງໆ ເພື່ອຄຸ້ມກັນໃຫ້ປະຊາຊົນທາງບ້ານເຈົ້າໄດ້ປອດໄພ. ເຊິ່ງຮູ້ຢູ່ວ່າເນາະພີ່ນ້ອງ ການປະທະກັນເນາະ ລະຫວ່າງທະຫານຝ່າຍຕົງຂ້າມເນາະ ມີການປົກປ້ອງເຂດແດນ ຫຼືວ່າປົກປ້ອງຜູ້ທີ່ມາລີ້ໄພພີ່ນ້ອງ ມັນແມ່ນຢູ່ແລ້ວເນາະ ຕ້ອງມີການສູນເສຍເນາະພີ່ນ້ອງ. ແຕ່ສິ່ງທີ່ເຈົ້າບໍ່ຮູ້ ແລະ ລືມບຸນຄຸນປະເທດໄທ ກໍຄືສິ່ງທີ່ຄົນໄທເຂົາມອບໃຫ້ ບໍ່ວ່າຈະເປັນການລ້ຽງດູ ໃຫ້ພື້ນທີ່ໄດ້ມາອາໄສພັກພື້ນເພື່ອລີ້ໄພໜີຕຸຍຈາກການລ່າຕົວຂອງຝ່າຍຕົງຂ້າມຂອງປະເທດເຈົ້າເອງ. ນີ້ແຫຼະສິ່ງທີ່ຄົນກຳປູເຈຍເຂົາລືມເນາະພີ່ນ້ອງ ບຸນຄຸນຂອງຄົນໄທ ຊຶ່ງປູກຝັງກັນມາຕັ້ງແຕ່ຍັງນ້ອຍ. ອັນນີ້ນ້ອງລັດບໍ່ແປກໃຈເລີຍວ່າເປັນຫຍັງເນາະ ຄົນລຸ້ນໃໝ່ຂອງກຳປູເຈຍຈຶ່ງວ່າຮ້າຍໃຫ້ໄທເນາະພີ່ນ້ອງ ຈຶ່ງຄິດແຕ່ຈະທຳລາຍເນາະພີ່ນ້ອງ ທຳລາຍປະເທດໄທ ກໍຍ້ອນວ່າໄດ້ຮັບການປູກຝັງໃນສິ່ງທີ່ຜິດໆແບບນີ້ເນາະພີ່ນ້ອງ. ກໍແມ່ນຢູ່ວ່າ UN ເພິ່ນເຂົ້າມາຊ່ອຍເຫຼືອເນາະ ບໍ່ວ່າຈະເປັນສະຫະປະຊາຊາດເຂົ້າມາຊ່ອຍເຫຼືອ ແຕ່ສ່ວນໜຶ່ງກໍຄືປະເທດໄທເຂົາຊ່ອຍເຫຼືອທຸກຢ່າງເນາະ ກໍຄືຢ່າງເຊັ່ນເນາະ ພະເຈົ້າຢູ່ຫົວຂອງປະເທດໄທ ຫຼືວ່າໃນຫຼວງຂອງປະເທດໄທ ເພິ່ນເຂົ້າມາລົງພື້ນທີ່ຊ່ອຍເຫຼືອທຸກຢ່າງ ບໍ່ວ່າຈະເປັນພະລາຊິນີພະພັນປີຫຼວງ ເພິ່ນກໍມາລົງເນາະ ລົງສະໜາມຕົວຈິງ ລົງມາເບິ່ງປະຊາຊົນທີ່ມາລີ້ໄພໃນປະເທດເພິ່ນ ໃຫ້ເຂົ້າແດງແກງຮ້ອນ ໃຫ້ທີ່ເພິ່ງພາອາໄສ ໃຫ້ທີ່ຮັກສາເນາະພີ່ນ້ອງ. ງານນີ້ມາເບິ່ງນຳກັນທຸກຄົນວ່າ ຊາວປ້າຂະເໝນທ່ານນີ້ຈະປາກແจ๋ວຂະໜາດໃດເນາະທຸກຄົນ ມາເບິ່ງມາຊົມນຳກັນເນາະ. ກ່ອນອື່ນໝົດນ້ອງລັດກາບທັກທາຍສະບາຍດີພີ່ໆ FC ທາງຝັ່ງໄທ ແລະກະຝັ່ງລາວນຳເດີຈ້າພີ່ນ້ອງ. ໄປທຸກຄົນໄປເບິ່ງໄປຊົມພ້ອມໆກັນເລີຍຈ້າ. ໄອ້ອີຄົນໄຫນເນີ້ຍ ທີ່ມັນພູດວ່າ ຂະເໝນເນລະຄຸນ ເນລະຄຸນຕົງໄຫນວະ? ມຶງລ້ຽງກູຕອນໄຫນວະ? ຕອນທີ່ອົບພະຍົບນັ້ນ ມຶງຢ່າຍົກມາພູດເລີຍ ມຶງອາດຈະໄດ້ຍິນຕາມທີ່ເຂົາຂຽນໜັງສືຂອງພວກມັນນັ້ນແຫຼະ. ທີ່ພວກຂະເໝນອົບພະຍົບໃນຊ່ວງນັ້ນກໍໄມ່ໃຊ່ທັງໝົດປະເທດນະ ກູບອກເລີຍນະ ໄມ່ໄດ້ຄຶ່ງດ້ວຍຊ້ຳນະ. ແລ້ວເງິນທີ່ກິນໃຊ້ ທີ່ຂະເໝນໄດ້ກິນໄດ້ໃຊ້ຊ່ວງນັ້ນ ກໍເປັນເງິນຂອງ UN ທັງນັ້ນນະ. ແຕ່ແຄ່ຜ່ານໃຫ້ຄົນໄທເນີ້ຍເອົາມາໃຫ້ ເຂົ້າໃຈໄໝ? ຊື້ຄົນໄທນັ້ນດ້ວຍ ມີຕັງປາທູ ປາທູເນົ່າໆຂອງມຶງອະ UN ນະ ເຂົາໄມ່ໄດ້ກິນປາເນົ່າໆແບບນັ້ນນະ ແຕ່ເຂົາຊື້ມຶງແລ້ວ ມຶງກໍເອົາມາໃຫ້ຂະເໝນ ມຶງກໍເອົາປາເນົ່າໆມາຂາຍໃຫ້ເນຍ. បងប្អូន វាយកអាត្រីស្អុយៗ ត្រីປາທູស្អុយៗណា ស្អុយវល់ បងប្អូន អារឹងៗ ហើយអាខ្លះនោះស្អុយ មានតកៅទៀតណោះ យកមកចែក ចេះតែ ปลาทูเน่าๆ นั่นน่ะ มึงเอามาแจก แต่ว่าไม่ใช่แจกของมึงนะ มึงขายให้ UN UN ก็เอาให้มึงเนี่ย มาแจกให้เขมร ช่วงนั้นนะ นั่นคือมึงได้เงินแล้ว ผักบุ้ง ผักอะไรที่ว่า มึงมีหน้าเอามาแจกเนี่ย ก็ไม่ใช่ของมึง ก็เป็นของเงินของ UN ที่ซื้อพวกมึง เอามาแจกให้เขมรกิน ແຕ່ທຸກຄົນ ມັນເຮັດໃຫ້ເຮົາເຫັນເລີຍວ່າ ສິ່ງທີ່ເນາະ ເຂົາປູກຝັງກັນແຕ່ຍັງນ້ອຍເນາະພີ່ນ້ອງ ໃຫ້ເຂົ້າໃຈຜິດໆ ໂດຍທີ່ບໍ່ຮູ້ບຸນຄຸນຄົນເນາະ ສິ່ງທີ່ເຈົ້າໄດ້ຮັບເນາະ ນະປັດຈຸບັນນີ້ມັນຄືເວນກຳທີ່ເຈົ້າສ້າງມາເນາະພີ່ນ້ອງ ຊຶ່ງປະເທດໄທເຂົ້າໃຈດີມາໂດຍຕະຫຼອດ ບໍ່ວ່າຈະເປັນການຊ່ອຍເຫຼືອ ເກື້ອກູນທຸກຢ່າງ ໃຫ້ການໃຫ້ງານ ໃຫ້ທີ່ສຶກສາ ປະເທດໄທເຂົາມີການຊ່ວຍເຫຼືອຊຸກຍູ້ເນາະ ລູກຫຼານຂອງເຈົ້າໃຫ້ມີການສຶກສາໃຫ້ດີຂຶ້ນ ແຕ່ກັບກັນເນາະ ເຈົ້າກັບເນລະຄຸນ ທຳລາຍເຂົາ ພໍເຂົາທຳລາຍກັບ ກໍຮັບບໍ່ໄດ້ເນາະພີ່ນ້ອງ ອອກມາເນາະ ວ່າຮ້າຍເຂົາຕ່າງໆນານາເນາະພີ່ນ້ອງ ບອກວ່າໄອ້ອີໄນເນາະພີ່ນ້ອງ ບອກວ່າໄອ້ອີໄນ ບອກວ່າຂະເໝນໄມ່ຮູ້ບຸນຄຸນປະເທດໄທ ແລະນາງບອກວ່າເນາະພີ່ນ້ອງ ປະເທດໄທໄມ່ເຄີຍຊ່ວຍເຫຼືອໃດໆທັງສິ້ນເນາະ ທັງໝົດທັງມວນກໍຄື UN ຊ່ວຍເຫຼືອ ນີ້ແຫຼະທຸກຄົນ ຄຳທີ່ມັນເຮັດໃຫ້ປະເທດຊາດເຈົ້າບໍ່ຈະເລີນຢູ່ໝ່ອງເກົ່າ ຍ້ອນວ່າເຈົ້າບໍ່ຮູ້ບຸນຄຸນຂອງຄົນ ເຈົ້າຄິດທີ່ຈະເນລະຄຸນ ໂດຍທີ່ບໍ່ຄິດຄຳນຶງໃນໄລຍະທີ່ຜ່ານມາປະເທດໄທເຂົາຊ່ອຍເຫຼືອ ບໍ່ວ່າຈະເປັນທຶນການສຶກສາ ຜູ້ລີ້ໄພຈາກໄພສົງຄາມຕ່າງໆ ອັນນີ້ເຈົ້າຄວນຮູ້ເນາະ ມັນຈາລຶກໃນປະຫວັດຕິສາດເນາະ. ຖ້າບໍ່ຮູ້ແທ້ໆ ກໍໃຫ້ໄປສຶກສາເບິ່ງເນາະ ຍ້ອນຫຼັງຂຶ້ນໄປໃນອະດີດເນາະ ວ່າປະເທດໄທເຂົາຊ່ອຍເຫຼືອຫຍັງ ແລະ ພະເຈົ້າຢູ່ຫົວເນາະ ໃນຫຼວງຂອງປະເທດໄທ ເຂົາຍື່ນມືເຂົ້າຊ່ອຍ ຈາກຄົນທີ່ບໍ່ເຄີຍຮູ້ຈັກ ຈາກຄົນໃນຊາດອື່ນ ເຂົາຊ່ອຍເຫຼືອເພື່ອມະນຸດດ້ວຍກັນ. ຍ້ອນຫຍັງ? ຍ້ອນວ່າຄວາມອີ່ດູສົງສານ. ນີ້ແຫຼະສິ່ງທີ່ປະເທດເຈົ້າເນລະຄຸນປະເທດໄທ ແລະ ສິ່ງທີ່ເຈົ້າຕອບຮັບ ຜົນຕອບຮັບນະປັດຈຸບັນນີ້ກໍຄືເວນກຳລ້ວນໆເນາະ. ບໍ່ວ່າຈະເປັນແຮງງານທາງບ້ານເຈົ້າກໍກັບບ້ານໄປ ບໍ່ມີງານເຮັດ, ງານຮອງຮັບພາຍໃນປະເທດກໍບໍ່ມີເນາະ. ສ່ວນຫຼາຍທີ່ເຫັນກໍຄື ງານທີ່ເຫັນກໍຄືເປັນທຸລະກິດສີເທົານີ້ເນາະ. ປະຊາຊົນຊົນຊັ້ນທຳມະດາກະຊິໄປເຮັດແນວໃດເນາະພີ່ນ້ອງ? ງານນີ້ແຫຼະທຸກຄົນ ກໍຄືເວນກຳທີ່ຕາມມາ, ປາກດີປາກແຈວ, ບໍ່ຮູ້ບຸນຄຸນຄົນ. ຄືນ້ອງລັດນີ້ກໍຄືຍອມຮັບເລີຍວ່າປະເທດໄທນີ້ມີບຸນຄຸນຫຼາຍໆ. ອັນນີ້ນ້ອງລັດກໍຂອບຄຸນຂອບໃຈປະເທດໄທເນາະ ທີ່ໃຫ້ໂອກາດ. ບໍ່ວ່າຈະເປັນແຮງງານລາວຫຼາຍໆຄົນພາຍໃນປະເທດລາວທີ່ມາເຮັດງານໃນປະເທດໄທ ລ້ວນແຕ່ໄດ້ຮັບໂອກາດດີໆ ແລະ ບຸນຄຸນທີ່ຄົນໄທເຂົາມອບໃຫ້. ອັນນີ້ແຫຼະຄືບຸນຄຸນ. ເຂົາບໍ່ເຄີຍທວງ, ແຕ່ໃຫ້ເຈົ້າສຳນຶກເອງວ່າ ບຸນຄຸນທີ່ຄົນໄທເຂົາມອບໃຫ້ ມັນຍິ່ງໃຫຍ່ສ່ຳໃດເນາະ. ບໍ່ແມ່ນວ່າເຈົ້າສາມາດເນາະ ເຂົ້າມາເຮັດງານໄດ້ ກໍຄືຂ້ອຍເຮັດງານໃຫ້ເຈົ້າ, ເຈົ້າເອົາເງິນໃຫ້ຂ້ອຍເນາະ. ມັນບໍ່ແມ່ນ, ມັນຄືຈິດໃຕ້ສຳນຶກຂອງຄົນທີ່ມີຕໍ່ນາຍຈ້າງ ຫຼືວ່າປະເທດທີ່ເຂົາໃຫ້ໂອກາດ. ຄືປະເທດໄທເຂົາບໍ່ໃຫ້ໂອກາດ ມັນກໍເປັນສິດຂອງເຂົາ, ແຕ່ວ່າເຂົາມີນ້ຳໃຈໃຫ້ໂອກາດເນາະ. ຫຼາຍໆຊາດເຂົ້າມາເຮັດງານໃນປະເທດໄທນີ້ແຫຼະເນາະທຸກຄົນ, ຜົນຕອບຮັບທຸກຄົນຈາກສິ່ງທີ່ເອີ່ຍຂຶ້ນມາຈາກປາກຕົວເອງເນາະພີ່ນ້ອງ. ຂະໜາດແກ່ກະໂຫຼກກະລາແລ້ວຍັງໄມ່ຮູ້ຈັກເນາະ ບຸນຄຸນຂອງຄົນເນາະພີ່ນ້ອງ, ປູກຝັງລູກເຕົ້າໃຫ້ຮູ້ຈັກແຕ່ສິ່ງທີ່ລົບໆເນາະ, ບໍ່ຮູ້ຈັກບຸນຄຸນຄົນ. ບໍ່ແປກໃຈເລີຍວ່າເປັນຫຍັງເນາະ ເດັກນ້ອຍຂະເໝນຈຶ່ງກ້າວຮ້າວພີ່ນ້ອງ, ຈີກທະນະບັດ ຢຽບຢ່ຳທຸງຊາດໄທ ກໍຍ້ອນວ່າມີຜູ້ໃຫຍ່ປູກຝັງເນາະ ສິ່ງທີ່ເລວຮ້າຍແບບນີ້ແຫຼະເນາະພີ່ນ້ອງ. ນີ້ແຫຼະທຸກຄົນ, ນ້ອງລັດຢາກໃຫ້ຄົນກຳປູເຈຍຫຼາຍໆຄົນເນາະ ໄດ້ເຫັນຄລິບນີ້ທຸກຄົນ, ໃຫ້ມາເບິ່ງວ່າສິ່ງທີ່ເຈົ້າຄວນຕອບຮັບ ຫຼືວ່າຕອບແທນຄົນໄທ ມັນແມ່ນຫຍັງເນາະ, ບໍ່ວ່າຈະເປັນໃນຊ່ວງອະດີດ ຫຼືວ່ານະປັດຈຸບັນ. ປະເທດໄທເຂົາບໍ່ເຄີຍຖິ້ມ ບໍ່ເຄີຍປະນະ, ບໍ່ວ່າຈະເປັນໃນໄລຍະທີ່ຜ່ານມາ ຂະເໝນເຈີວິກິດການ ຄົນໄທເຂົາກໍໄປຊ່ອຍເຫຼືອ ຈົນກະທັ່ງມາເຖິງປະເທດກຳປູເຈຍປະທະປະເທດໄທ ໄປທຳລາຍພົນລະເຮືອນ ບໍ່ວ່າຈະເປັນເຊເວັ່ນເນາະພີ່ນ້ອງ ດ້ວຍອາວຸດທຸກຄົນ ທຳລາຍປະເທດໄທທຸກຄົນ ກໍຄືໄປທຳລາຍຖະຫຼົ່ມຖານທັບ ຫຼືວ່າໄປຖະຫຼົ່ມເນາະ ໂຮງພະຍາບານ ເຊເວັ່ນຂອງປະເທດໄທ ກໍຄືຄົນໄທເຂົາເຫຼືອອົດອີ່ຫຼີພີ່ນ້ອງ ກໍຄືຄົນໄທເນາະ ເພິ່ນມີບຸນຄຸນຫຼາຍທຸກຄົນ ແຕ່ວ່າປະເທດນີ້ເຂົາບໍ່ຊຶມຊັບເນາະ ໃນສິ່ງທີ່ຄົນໄທເຂົາມອບໃຫ້ ບໍ່ຊຶມຊັບເລີຍເນາະພີ່ນ້ອງ. ເອົາລະເນາະທຸກຄົນ ສຳລັບຄລິບນີ້ນ້ອງລັດຂອບຄຸນຂອບໃຈພີ່ນ້ອງທີ່ເຂົ້າມາຮັບຊົມຄລິບນ້ອງລັດເດີ. ຝາກພີ່ໆ FC ກົດຕິດຕາມ ກົດໄລ ເພື່ອເປັນກຳລັງໃຈໃນການທຳຄລິບຕໍ່ໆໄປເດີຈ້າ. ສຳລັບຄລິບນີ້ຂໍຕົວລາໄປກ່ອນພີ່ນ້ອງ.